အာရခ ပြည်သူပြည်သားတို့အားလုံး သာလီစွာ မွတ်ထားပါရှိပါ။ RK Present Media ၏ မိုးတစ်ပတ် သတင်းအစီအစဉ်ကနေ ပြန်လည်ကြိုဆိုလိုက်ပါတယ်။ ရခိုင်သက္ကရာဇ် 1387 ခုနှစ် တန်ဆောင်မုန်းလဆန်း 4 ရက်၊ ခရစ်နှစ် 2025 ခုနှစ် အောက်တိုဘာ 24 ရက် သောကြာနေ့ မိုးတစ်ပတ် သတင်းအစီအစဉ်ကို ကျွန်တော် တင်ညာဦးနဲ့အတူ အကျွဲ မယုစင်တို့က တာဝန်ယူတင်ဆက်ပြီးလို့ ပို့ဆိုဖိတ်ပါရေ။ ဟုတ်ပါယမ မယုစင်၊ အနီ မိုးတစ်ပတ် နားထောင်ကြရဖို့ သတင်းတွေက အာရခ ဘင်္ဂလားဒေ့ရှ်နယ်စပ်ဟိ ပြည်သူတို့အနေနဲ့ ကျန်းမာရေးကိစ္စအပါအဝင် မဖြစ်မနေ လာလာရဖို့ အရေးကြီးကိစ္စတွေ ဟိင်ကေ သက်ဆိုင်ရာကို သတင်းပေးပြီးမှ လာလာကြဖို့ အာရခတပ်တော် ထဲလို့ သတိပေးလိုက်ပါရေ။ အာရခပြည် မြို့နယ်လေးခုမှာ သုံးပတ်ကျော်အတွင်း ယာဉ်မတော်တဆမှုကြောင့် ပြည်သူ 6 ယောက်သေဆုံး 33 ယောက် ဒဏ်ရာရလာတဲ့ သတင်းနဲ့ ကျောက်ဖြူမြို့ထဲမှာ ကုန်ဈေးနှုန်းမြင့်တက်လို့ ပြည်သူတချို့ အငတ်ဘေးနဲ့ ရင်ဆိုင်နေရဆိုတဲ့ သတင်းတို့ပါ။ ဟုတ်ပါရေ ကိုတင်ညာဦး၊ အကျွဲမတို့ ရဟိနေဝေ ပြည်ပသတင်းတွေက တော့ခါ မြန်မာပြည်မှာ 22 ရက်တွင်း စစ်ကော်မရှင်တပ်၏ အကြမ်းဖက်လုပ်ရပ်တွေကြောင့် အရှေ့ 28 ယောက် သေဆုံးခပါရေ။ ဘင်္ဂလားဒေ့ရှ် အိန္ဒိယနယ်စပ်မှာ လက်နက်ကိုင်မှောင်ခိုအဖွဲ့ တိုက်ခိုက်လို့ ဘင်္ဂလားဒေ့ရှ် နယ်ခြားစောင့်တပ်ဖွဲ့ တစ်ယောက် သေဆုံးခပါရေ။ စစ်ကော်မရှင် ပြုလုပ်ဖို့ ရွေးကောက်ပွဲကို အသိမြင်ဖို့ လက်မခံကြောင်း ပြည်သူတွေအနေနဲ့ အစိတ်ပေါင်ရီလွန်စွာ မပြုလုပ်ဖို့ DPLA ထုတ်ပြန်လိုက်တဲ့ သတင်းတွေအပြင် အရာအောက်ကစဲ သတင်းတွေကိုလည်း တင်ဆက်ပြီးလို့ ပို့ဟိင်ပါရေ။ အခုရောင်စုအနေနဲ့ ကိုပါတို့ ရဟိနေဝေ သတင်းတွေကို တစ်ခေါက်လောက် ပြောပြပေးပါဗလား။ အာရခ ဘင်္ဂလားဒေ့ရှ်နယ်စပ်ဟိ ပြည်သူတို့အနေနဲ့ ကျန်းမာရေးကိစ္စအပါအဝင် မဖြစ်မနေ လာလာရဖို့ အရေးကြီးကိစ္စတွေ ဟိင်ကေ သက်ဆိုင်ရာကို သတိပေးပြီးမှ လာလာကြဖို့ အာရခတပ်တော် ထဲလို့ သတိပေးလိုက်ပါရေ။ အာရခ ဘင်္ဂလားဒေ့ရှ်နယ်စပ်မှာ နေထိုင်နေတဲ့ ပြည်သူတို့အနေနဲ့ ကျန်းမာရေးကိစ္စအပါအဝင် မဖြစ်မနေ လာလာရဖို့ အရေးကြီးကိစ္စတွေ ဟိင်ကေ သက်ဆိုင်ရာကို သတိပေးပြီးမှ လာလာကြဖို့ကို အာရခတပ်တော် AA က အောက်တိုဘာ 23 ရက်နေ့မှာ ထဲလို့ အသိပေး ထုတ်ပြန်လိုက်ပါရေ။ ထုတ်ပြန်ချက်အတွင်း အစ္စလာမ်အစွန်းရောက် စစ်သွေးကြွ အကြမ်းဖက် ARSA RSO လက်နက်ကိုင်အဖွဲ့တွေ အာရခ ဘင်္ဂလားဒေ့ရှ်နယ်စပ်ဒေသနှင့် အပြစ်မဲ့ အာရခမိတ်ဖက်ပြည်သူတို့၏ အသက်အိုးအိမ်စည်းစိမ်တို့ကို ခြိမ်းခြောက်နေစွာကြောင့် နယ်စပ်ဟိ မိတ်ဖက်ပြည်သူများအနေနဲ့ တောတောင်ထဲနှင့် လူပျက်တဲ့နေရာတွေမှာ လာလာတဲ့အချိန်တွေမှာ တစ်ယောက်တည်း သို့မဟုတ် လူနည်းစုနဲ့ လာလာကြစွာကို အတတ်နိုင်ဆုံး မပြုလုပ်ကြဖို့နဲ့ ကျန်းမာရေးကိစ္စအပါအဝင် မဖြစ်မနေ လာလာရဖို့ အရေးကြီးကိစ္စတွေ ဟိင်ကေလည်း အာရခပြည်သူ့တော်လှန်ရေးအစိုးရ၏ အုပ်ချုပ်ရေးနှင့် လုံခြုံရေးတပ်ဖွဲ့ဝင်တို့ဟိင်ရေ အနီးစပ်ဆုံးနေရာတွေမှာ သတင်းပေးပို့ပြီးမှ လာလာကြဖို့ကို လုံခြုံရေးအရ ထပ်မံသတိပေးအပ်ပါရေလို့ ဖော်ပြထားပါရေ။ အောက်တိုဘာ 22 ရက်နေ့ကလည်း ရသေ့တောင်မြို့နယ် စေတီပြင်ရွာက မောင်တောမြို့နယ် ကျောက်ပန်းတူရွာဖက်သို့ ကုန်ပစ္စည်းဝယ်ယူလို့ ခရီးသည်ငါးယောက် တင်ဆောင်လာတဲ့ ကားတစ်စီးကို ကျောက်ပန်းတူသို့ မရောက်ခင် လမ်းခုလတ်မှာ ARSA အကြမ်းဖက်အဖွဲ့က ခြုံခိုတိုက်ခိုက်ခစွာကြောင့် ခရီးသည်နှစ်ဦး သေဆုံးခပြီးကင် နှစ်ယောက် ဒဏ်ရာရဟိင်ခပါရေ။ အလားတူ အောက်တိုဘာ 21 ရက်နေ့ကလည်း မောင်တောမြို့နယ် နံသာတောင်ရွာက မိတ်ဆွေတစ်ယောက်နဲ့အတူ ဆိုင်ကယ်စီးလို့လာတဲ့ ကိုကျော်စိုးဝင်းစွာ သာယာကုန်းရွာအထွက် မီတာ 800 လောက်အကွာမှာ စစ်သွေးကြွ ARSA အဖွဲ့ဖက်က အကြမ်းဖက် ပစ်ခတ်သတ်ဖြတ်ခစွာကို ခံခရပါရေ။ အာရခတပ်တော်အနေနဲ့လည်း အပြစ်မဲ့အရပ်သားပြည်သူတို့ကို ချောင်းမြောင်းပစ်ခတ်သတ်ဖြတ်လို့ ထွက်ပြေးလာခဲ့တဲ့ စစ်သွေးကြွအကြမ်းဖက် ARSA အဖွဲ့တွေကို လိုက်လံရှင်းလင်းပါနာ ဒေသတွင်း အကြမ်းဖက်အန္တရာယ်က ကင်းဝေးစေရေးနှင့် ပြည်သူ့လုံခြုံရေးအတွက် ဆက်လက်ဆောင်ရွက်လို့ဟိင်ကြောင်း သိရပါရေ။ အာရခပြည် မြို့နယ်လေးခုမှာ သုံးပတ်ကျော်အတွင်း ယာဉ်မတော်တဆမှုကြောင့် ပြည်သူ 6 ယောက်သေဆုံး 33 ယောက် ဒဏ်ရာရဟိင်လာတဲ့ သတင်းကိုလည်း ပြောပြပေးချင်ပါရေ။ အာရခပြည် မြောက်ဦး၊ မင်းပြား၊ မြေပုံ၊ တောင်ကုတ်မြို့နယ်လေးခုမှာ အောက်တိုဘာ 2 ရက်နေ့ကနေ အောက်တိုဘာ 22 ရက်နေ့အထိ သုံးပတ်ကျော်အတွင်း ယာဉ်မတော်တဆမှုကြောင့် ပြည်သူ 6 ယောက်သေဆုံးပြီးကင် 33 ယောက် ဒဏ်ရာရထားကြောင်း RK Present Media ၏ ကောက်ယူထားတဲ့ စာရင်းတွေအရ သိရပါရေ။ ယာဉ်မတော်တဆမှုကြောင့် သေဆုံးလာတဲ့ လူတွေစွာ မင်းပြားက လေးယောက်နဲ့ တောင်ကုတ်က လေးယောက်တို့ ဖြစ်ပြီးကင် ဒဏ်ရာရဟိင်လာတဲ့ လူတွေကတော့ခါ မင်းပြားက ကိုးယောက်၊ တောင်ကုတ်က 20 ယောက်၊ မြောက်ဦးက နှစ်ယောက်၊ ပေါက်တောက တစ်ယောက်နဲ့ ကျောက်တော်က တစ်ယောက်တို့ ဖြစ်ခဲ့ပါရေ။ အာရခဒေသမှာ မင်းပြားနဲ့ တောင်ကုတ်မြို့နယ်တို့စွာ ယာဉ်မတော်တဆမှု အဖြစ်အများဆုံး ဖြစ်ကြောင်း သိရပါရေ။ မင်းပြားမြို့မှာဆိုကေ အာရခပြည်သူလူထုတို့ ယာဉ်အန္တရာယ် ကင်းရှင်းဖို့အတွက် အာရခစစ်သည်တော်တို့နဲ့ DLS တပ်ဖွဲ့ဝင်တို့က အရင်ကထက် အရှိန်အဟုန်မြှင့် ကြပ်မတ်ဆောင်ရွက်ပြီးလို့ ဟိင်ရေလို့ သိရပါရေ။ လဟိင် အာရခဒေသ မြို့ရွာတွေမှာ နေ့စဉ်နေ့တိုင်းဆိုရပိုင် ယာဉ်တိုက်မှု ဖြစ်ပွားလို့ ဟိင်ပြီးကင် ယာဉ်တိုက်မှုကြောင့် ကိုယ်လက်အင်္ဂါ ဆုံးရှုံးမှုတွေ ကြုံနေရတဲ့ပိုင် အသက်သေဆုံးမှုတွေပါ အများအပြား ဟိင်လာနေရပါရေ။ ယင်းစွာနဲ့ အာရခပြည်သူ့တော်လှန်ရေးအစိုးရ၏ တရားဥပဒေစိုးမိုးရေးနှင့် ပြည်သူ့လုံခြုံရေးဌာန DLS တပ်ဖွဲ့ဝင်တို့က အာရခပြည်သူတို့ ခရီးလာလာရာမှာ ယာဉ်အန္တရာယ် မဖြစ်စေဖို့အတွက် မြို့အဝင်လမ်း၊ မြို့ထဲလမ်းတွေနဲ့ လူအလာအလာများတဲ့ လမ်းတွေမှာ စောင့်မတ်ကြည့်ကပ်ပြီးလို့ ဟိင်ရပိုင် ဆိုင်ကယ်စီးကေ လိုက်နာရဖို့ စည်းကမ်းချက်တွေပါတဲ့ ဆိုင်းဘုတ်တွေကိုလည်း လူလားလူလား များရေ နီရာတိနန့် အဝေးပြေးကားလမ်းတိမှာ ထောက်ထားပါန သတိပီး တိုက်တွန်းနှိုးဆော်ထားလို့ ဟိုင်ပါရေ။ အရာတစ်ပုဒ်အနေနန့် ကျောက်ဖြူမြို့ထဲမှာ ကုန်ဈေးနှုန်း မြင့်တက်လို့ ပြည်သူတချို့ အငတ်ဘေးနန့် ရင်ဆိုင်နီရရေ သတင်ပါ။ ဖာဆာ အကြမ်းဖက် စစ်ကော်မရှင် ထိန်းချုပ်ထားတုန်း ဖြစ်ရေ ကျောက်ဖြူမြို့မှာ အလုပ်အကိုင် ရှားပါးမှုနန့် ကုန်ဈေးနှုန်း အဆမတန် မြင့်တက်မှုကြောင့် ပြည်သူတချို့ အငတ်ဘေးနန့် ရင်ဆိုင်နီရရေလို့ ဒေသခံတိက Arakan Princess မီဒီယာကို ပြောပါရေ။ ကျောက်ဖြူမြို့မှာ ဗမာစစ်တပ်က အဝင်အထွက်အားလုံး ပိတ်ထားပါရေ။ အရင်ကဆိုကေ နည်းမျိုးစုံနန့် ကုန်ပစ္စည်း ဝင်စရာတိ ဟိုင်ပါရေ။ ဒီကိုနောက်ပိုင်း မြို့ခံတိမှာ ဇာအကြောင်းပြချက်မဆို လုံးဝ ထွက်ခွင့်မရပါ။ လူသားတကာအဖြစ် ပိတ်လှောင်ထားပါရေ။ ယွင်ကြောင့် အလုပ်အကိုင် ရှားပါးစွာတိ ကုန်ဈေးနှုန်း အဆမတန် မြင့်တက်စွာတိကြောင့် သာမန် လလုပ်လစား ပြည်သူတချို့စွာ အငတ်ဘေးနန့် ရင်ဆိုင်နီကေ့ရပါရေလို့ ကျောက်ဖြူမြို့ခံတစ်ယောက်က ဆိုပါရေ။ ဒေသခံ ကုန်သည်တစ်ယောက်၏ အဆိုအရ ကျောက်ဖြူမြို့မှာ အခုပိုင် ကုန်ဈေးနှုန်းတိ မြင့်လာရစွာရေ။ လယင်း အဓိက ကုန်သွယ်ရေးလမ်းကြောင်းတစ်ခု ဖြစ်ရေ ရန်ကုန်ကနေလို့ ကျောက်ဖြူသို့ ကုန်ပစ္စည်း တင်သွင်းနီရေ ရေကြောင်းကို အကြမ်းဖက် စစ်ကော်မရှင်၏ တင်းကြပ်မှုနန့် ငွေညှိမှုတိကြောင့်လို့လည်း ဒေသခံရို့က ပြောကေ့ပါရေ။ ယွင်အပြင် စစ်တွေ၊ ကျောက်ဖြူ၊ မာန်အောင်မြို့ရို့မှာ စစ်ကော်မရှင်၏ ခရိုနီ ကုန်သည်တချို့စွာ ရန်ကုန်ကတဆင့် ကုန်တင်သင်္ဘောကြီးတိနန့် စားနပ်ရိက္ခာတိ တင်ပို့ပြီးကေ ကုန်စည်တိကို အဆမတန် ဈေးတင်ရောင်းချမှုကြောင့် မြင့်တက်နီရစွာ ဖြစ်ကြောင်းလည်း သိရပါရေ။ လဟိုင် ကျောက်ဖြူမြို့ စားသောက်ကုန်ဈေးနှုန်းနန့် စက်သုံးဆီဈေးနှုန်းတိမှာ 92 1 လီတာကို 1 သောင်းခွဲ၊ ပေါ်ဆန်းမွှေး 1 အိတ်ကို 1 သိန်း 6 သောင်း၊ ဆန်ကြမ်း 1 အိတ်ကို 88,000၊ စားဆီ 1 လီတာကို 1 သောင်းခွဲ၊ ဟင်းချိုမှုန့် 1 ပိဿာကို 25,000၊ မျင်ငပိ 1 ပိဿာကို 3 သောင်းခွဲ၊ ငရုတ်သီးခြောက် 1 ပိဿာကို 30,000၊ ကြက်သွန်ဖြူ 1 ပိဿာကို 30,000၊ ကြက်သွန်နီ 1 ပိဿာကို 20,000 အထိ ဟိုင်ကြောင်းလည်း သိရှိရပါရေ။ စစ်တွေမြို့နန့် ကျောက်ဖြူဒေသခံ ပြည်သူရို့ရေ အလုပ်အကိုင် ရှားပါးမှုအပြင် စစ်ကော်မရှင်က လက်နက်အားကိုးပြီးကေ ဗိုလ်လုပ်အနိုင်ကျင့်ပါန စစ်မှုထမ်း ပေါ်တာဆွဲခြင်း၊ မတရား ဖမ်းဆီးထောင်ချခြင်းတိကြောင့် အခက်အခဲပေါင်းစုံကို နေ့စဉ်နန့်အမျှ ကျော်ဖြတ်နီကေ့ရပြီးကေ အငတ်ဘေးကိုပါ ခပ်သီးစွာ ရင်ဆိုင်နီကေ့ရကြောင်း သိရှိရပါရေ။ ကောင်းပါဗျ။ ကိုတင်ညောင်ဦး အကျွမ်းမတို့ရ ဟိုင်နီဝေ ပြေပါသတင်တိထဲက ယွင်ဆုံးတစ်ပုဒ်အနေနန့် မြန်မာပြည်မှာ 22 နှစ်အတွင်း စစ်ကော်မရှင်တပ်၏ အကြမ်းဖက်လုပ်ရပ်တိကြောင့် အရှေ့ 28 ယောက် သေဆုံးခပါရေ။ မြန်မာပြည်မှာ 22 နှစ်အတွင်း စစ်ကော်မရှင်တပ်၏ အကြမ်းဖက်လုပ်ရပ်တိကြောင့် အသက်မပြည့်သီးရေ အရှေ့ 28 ယောက် သေဆုံးခရေလို့ နိုင်ငံရေးအကျဉ်းသားများ ကူညီစောင့်ရှောက်ရေးအသင်း AAPP က အောက်တိုဘာ 22 ရက်နေ့မှာ သတင်ထုတ်ပြန်ပါရေ။ အောက်တိုဘာ 1 ရက်နေ့ကနေ 22 ရက်နေ့ထိ မြန်မာပြည်တစ်ဝန်းမှာ အကြမ်းဖက် စစ်ကော်မရှင်တပ်၏ အကြမ်းဖက်လုပ်ရပ်တိကြောင့် 18 နှစ်အောက် မမရှိ 15 ယောက်နန့် ယောက်ျားရှည် 13 ယောက် စုစုပေါင်း 28 ယောက် သေဆုံးခရေလို့ ဖော်ပြထားပါရေ။ ယွင်သေဆုံးခရေ အရှေ့တိစွာ စစ်ကိုင်းနန့် ရှမ်းပြည်က 8 ယောက် ဖြစ်ပြီးကေ ယွင် 28 ယောက်ထဲက 23 ယောက်မှာ အကြမ်းဖက် စစ်ကော်မရှင်တပ်၏ လေကြောင်းဗုံးကြဲတိုက်ခိုက်လို့ သေဆုံးခစွာ ဖြစ်တယ်လို့ ဆိုပါရေ။ ယွင်တူ ကုန်ခရေ အောက်တိုဘာ 21 ရက်နေ့ကလည်း မိုးကုတ်မြို့ ကံတော်ရပ်ကွက်ကို အကြမ်းဖက် စစ်ကော်မရှင်တပ်က တိုက်ပွဲဖြစ်ပွားခြင်း မဟိုင်ဘဲ လေကြောင်းက ဗုံးကြဲလို့ အရှေ့ 3 ယောက် သေဆုံးပါန အရှေ့အပါအဝင် ပြည်သူ 12 ယောက် ဒဏ်ရာရဟိုင်ခပါသီးဝေ။ ယွင်အပြင် 2021 ခုနှစ် ဖေဖော်ဝါရီ 1 ရက်နေ့ စစ်တပ်အာဏာသိမ်းချေကစပါန 2025 အောက်တိုဘာ 22 ရက်နေ့ထိ အကြမ်းဖက် စစ်ကော်မရှင်တပ်နန့် ယွင်ရို့၏ ဘက်တော်သားတိကြောင့် ပြည်သူ 7398 ယောက် သေဆုံးခရေလို့ AAPP ထုတ်ပြန်ချက်အရ သိရပါရေ။ ဆက်လက်ပြီးကေ ဘင်္ဂလားဒေ့ရှ် အိန္ဒိယနယ်စပ်မှာ လက်နက်မှောင်ခိုအဖွဲ့ တိုက်ခိုက်လို့ ဘင်္ဂလားဒေ့ရှ် နယ်ခြားစောင့်တပ်ဖွဲ့ဝင် တစ်ယောက် သေဆုံးခပါရေ။ ဘင်္ဂလားဒေ့ရှ် အိန္ဒိယနယ်စပ် စီလက်ခရိုင်ဟိုင် ရှာရီကာတာရွာမှာ လက်နက်မှောင်ခိုအဖွဲ့ တိုက်ခိုက်လို့ ဘင်္ဂလားဒေ့ရှ် နယ်ခြားစောင့်တပ် BGB တပ်ဖွဲ့ဝင် တစ်ယောက် သေဆုံးလာရေလို့ ဘင်္ဂလားဒေ့ရှ် သတင်တိမှာ ဖော်ပြပါရေ။ သေဆုံးလာရေ BGB တပ်ဖွဲ့ဝင်မှာ အသက် 30 အရွယ် အမတ်မီယာ ဖြစ်ပါရေ။ အောက်တိုဘာ 22 ရက်နေ့ မိုးထ 10 နာရီလောက်မှာ ဘင်္ဂလားဒေ့ရှ် နယ်ခြားစောင့် BGB တပ်ရင်း 19 က ကင်းလှည့်နီရေအချိန် မှောင်ခိုသမားတိနန့် ထိပ်တိုက်တွေ့စွာက အပြန်အလှန်တိုက်ခိုက်မှု ဖြစ်ခရေလို့ သိရပါရေ။ BGB တပ်ဖွဲ့ဝင်တိစွာ ကင်းလှည့်နီရေအချိန် တရားမဝင် ကုန်ပစ္စည်းတိ တင်ဆောင်လာရေ ပစ်ကပ်ကားတစ်စီးကို ဖမ်းဆီးချေမှာ မှောင်ခိုသမားတိက BGB တပ်ဖွဲ့ဝင်တိကို ဒုတ်ဓားတိအပါအဝင် ပြည်တွင်းလုပ် လက်နက်တိနန့် တိုက်ခိုက်ခရာ BGB အဖွဲ့ကလည်း သေနတ်တိနန့် ပစ်ခတ်ရှင်းလင်းခရေလို့ ဆိုပါရေ။ ယကေလည်း ယွင်တိုက်ခိုက်မှုအတွက် BGB တပ်ဖွဲ့ဝင်တစ်ယောက် ပြင်းပြင်းထန်ထန် ထိခိုက်ဒဏ်ရာရဟိုင်လာပြီးကေ ဆေးရုံအရောက်မှာ သေဆုံးခပြီးနန့် လက်နက်မှောင်ခိုအဖွဲ့တိက ဒေါခ ယွင်နေရာကနေ ထွက်ပြေးလွတ်မြောက်လာရေလို့ ဆိုပါရေ။ ဘင်္ဂလားဒေ့ရှ် အိန္ဒိယနယ်စပ်တစ်လျှောက်မှာ တစ်ဖက်အိန္ဒိယနိုင်ငံသို့ တရားမဝင် ခိုးဝင်စွာတိ လူကုန်ကူးမှုတိနန့် မှောင်ခိုမှုတိစွာ အရင်ကထက် ပိုတိုးလာရေလို့ သိရပါရေ။ အရာတစ်ပုဒ်အနေနန့် စစ်ကော်မရှင် ပြုလုပ်ဖို့ ရွေးကောက်ပွဲကို အသိအမှတ်ပြု လက်မခံဖို့ ပြည်သူတိအနေနန့် အစိတ်အပိုင်း လွန်စွာ မပြုလုပ်ဖို့ DPLA ထုတ်ပြန်လိုက်ပါရေ။ ဓနုပြည်သူ့လွတ်မြောက်ရေးတပ်ဦး၊ ဓနုပြည်သူ့လွတ်မြောက်ရေးတပ်တော် DPLF DPLA က စစ်ကော်မရှင်သစ် ပြုလုပ်ဖို့ ရွေးကောက်ပွဲကို အသိအမှတ်ပြုလက်ခံလောက်ဖို့ မဟုတ်လို့ အောက်တိုဘာ 23 ရက်နေ့မှာ ထုတ်ပြန်ပါရေ။ ထုတ်ပြန်ချက်မှာ ဓနုပြည်သူ့လွတ်မြောက်ရေးတပ်ဦး၊ ဓနုပြည်သူ့လွတ်မြောက်ရေးတပ်တော် DPLF DPLA စွာ အာဏာသိမ်းစစ်အုပ်စုက ပြုလုပ်ဖို့ ရွေးကောက်ပွဲကို အသိအမှတ်ပြုလက်ခံလောက်ဖို့ မဟုတ်ကြောင်း ထုတ်ပြန်ကြေညာလိုက်တေလို့ ဖော်ပြထားပါရေ။ စစ်ကော်မရှင်သစ်စွာ 2021 ခုနှစ် အာဏာသိမ်းရေ အချိန်ကပင် လက်နက်အားကိုးနှင့် အဓမ္မသိမ်းယူခစွာ ဖြစ်ပနန့် အရပ်သားအစိုးရ၊ နိုင်ငံရေးတက်ကြွလှုပ်ရှားသူ လူငယ်တိအပါအဝင် ပြည်သူလူထုရို့ကိုပါ ပုဒ်မအမျိုးမျိုးတပ်ပနန့် ဖမ်းဆီးချုပ်နှောင်စွာတိကို လုပ်ဆောင်ခစွာမှာလည်း ပြည်သူလူထုတရပ်လုံး အသိဖြစ်တေလို့ ဆိုပါရေ။ ယင်းအပြင် စစ်ကော်မရှင်သစ်စွာ အပြစ်မဲ့ပြည်သူတိကို အကြမ်းဖက်သတ်ဖြတ်မှု၊ အမျိုးသမီးတိကို လိင်အမြတ်ထုတ်မှု၊ လူထုအိုးအိမ်တိကို မီးရှို့ဖျက်ဆီးစွာ၊ လေကြောင်းတိုက်ခိုက်မှု စရေ နည်းလမ်းအမျိုးမျိုးနှင့် ဖိနှိပ်လို့ ဟိန်းရေလို့ ဆိုပါရေ။ ယင်းအတွက် အနာဂတ် ဖက်ဒရယ်ဒီမိုကရေစီ ပြည်ထောင်စု တည်ဆောက်ရေး၏ ပြည်နယ်အားကောင်းရေးကနေ ပြည်ထောင်စုအားကောင်းရေးကို တည်ဆောက်လောက်ဖို့လို့ ဆိုပါရေ။ ယင်းသို့ တည်ဆောက်ရာမှာ မိမိတို့ အင်အားစုတိအနေနှင့် နိုင်ငံရေး စစ်ရေးကို အရှိန်မြှင့်လုပ်ဆောင်လောက်ဖို့ ဖြစ်ပနန့် နိုင်ငံကိုယ်စားပြုမှုတိကိုလည်း စနစ်တကျ လုပ်ဆောင်လောက်ဖို့ ဖြစ်ပြီးကေ ဓနုလူမျိုးကိုယ်စားပြုအနေနှင့် ပြည်တွင်းပြည်ပ နိုင်ငံတကာ အင်အားစုတိနှင့်လည်း ပူးပေါင်းဆောင်ရွက်လောက်ဖို့ ဆိုပါရေ။ ယင်းအတွက်ကော ဓနုလူထုအနေနှင့် အကြမ်းဖက်စစ်ကော်မရှင်သစ်က ကျင်းပဖို့ ရွေးကောက်ပွဲကို အားပေးထောက်ခံစွာ၊ ပူးပေါင်းဆောင်ရွက်စွာ မလုပ်ဖို့၊ စစ်အုပ်စုအကျိုးစီးပွားနှင့် အာဏာမြဲရေးအတွက် အစိတ်ပေါင်ရီလုံးစွာပင် မလုပ်ဖို့ တိုက်တွန်းထားပါရေ။ အခုတစ်ခါတော့ ကျွန်တော်တို့ အားကစားသတင်းတွေကိုလည်း တင်ဆက်ပေးခဲ့ပါမယ် မမယုစံ။ အရင်ဆုံးတစ်ပုဒ်အနေနဲ့ အင်ဒိုနီးရှားမှာ နိုင်ငံတကာအားကစားပြိုင်ပွဲတိ ကျင်းပခွင့်မပြုဖို့ IOC တိုက်တွန်းလိုက်ပါရေ။ အပြည်ပြည်ဆိုင်ရာ အိုလံပစ်ကော်မတီ IOC စွာ အင်ဒိုနီးရှားနိုင်ငံမှာ နိုင်ငံတကာအားကစားပြိုင်ပွဲတိကို နောက်နောင်မကျင်းပခဲ့ဖို့ အောက်တိုဘာ 22 ရက်နေ့က တိုက်တွန်းခကြောင်း ရိုက်တာအားကစားသတင်းမှာ ဖော်ပြထားပါရေ။ IOC စွာ လဟိန်းကျင်းပနေရေ ကမ္ဘာ့ကျွမ်းဘား ချန်ပီယံရှစ်ပြိုင်ပွဲ ဝင်ရောက်ခွင့်အတွက် အစ္စရေးအားကစားသမားတိကို ဗီဇာဝင်ခွင့် ပိတ်ပင်ခရေ အင်ဒိုနီးရှားနိုင်ငံကို တခြားနိုင်ငံတကာအားကစားအဖွဲ့ချုပ်တိအနေနှင့်လည်း ဒဏ်ခတ်အရေးယူပေးဖို့ကို အကြံပြုထားပါရေ။ ဒေကိုလာအစောပိုင်းက အင်ဒိုနီးရှားအစိုးရအရာရှိတစ်ယောက်စွာ အောက်တိုဘာ 19 ရက်နေ့မှာ စတင်ခရေ ကမ္ဘာ့ကျွမ်းဘားပြိုင်ပွဲအတွက် အစ္စရေးအားကစားသမားတိကို ဗီဇာခွင့်ပြုဖို့မဟုတ်လို့ ကြေညာခပါရေ။ မွတ်စလင်အများစု နေထိုင်ရေ အင်ဒိုနီးရှားနိုင်ငံစွာ ပါလက်စတိုင်းအစိုးရကို သံတမန်ရေးအရ အပြည့်အဝ ထောက်ခံထားပြီးကေ အစ္စရေးနှင့် သံတမန်ဆက်ဆံရေး လုံးဝမဟိန်းရေ နိုင်ငံလည်း ဖြစ်ပါရေ။ ဒေကိစ္စနှင့်ပတ်သက်လို့ IOC ဥက္ကဋ္ဌ ကိုဗင်ထရီက နိုင်ငံရေးအရ ခွဲခြားဆက်ဆံမှုစွာ အိုလံပစ်လှုပ်ရှားမှု၏ အခြေခံမူတိနှင့် မကိုက်ညီပါလို့ ပြောကြားခပါရေ။ ယင်းကြောင့် IOC စွာ အင်ဒိုနီးရှားနိုင်ငံကို အိုလံပစ်ပြိုင်ပွဲနှင့် ဆက်စပ်တေ ဇာပိုင်အားကစားပြိုင်ပွဲကိုမဆို လက်ခံကျင်းပခွင့်မပြုဖို့ ယာယီပိတ်ပင်ခပြီး အင်ဒိုနီးရှားအားကစားအဖွဲ့ချုပ်ကို အရေးယူခြင်း ခံရနိုင်ကြောင်း သတိပေးခပါရေ။ IOC စွာ အင်ဒိုနီးရှားအိုလံပစ်ကော်မတီကို ဒေကိစ္စနှင့်ပတ်သက်လို့ ဆွေးနွေးဖို့အတွက် ဆွစ်ဇာလန်နိုင်ငံ လော်ဆန်းမြို့ဟိန်း IOC ရုံးချုပ်ကို ဖိတ်ခေါ်ထားကြောင်းလည်း သိရပါရေ။ ဆက်လက်ပြီးကေ အမေရိကန်နည်းပြဟောင်း ဟာဆန်ကို ထိုင်းနည်းပြရာထူး ခန့်အပ်လိုက်ပါရေ။ ထိုင်းအမျိုးသား လက်ရွေးစင်ဘောလုံးအသင်းစွာ အမေရိကန်နည်းပြဟောင်း အန်တိုနီ ဟာဆန်ကို နည်းပြရာထူး ခန့်အပ်လိုက်တေလို့ အောက်တိုဘာ 22 ရက်နေ့ AP သတင်းမှာ ဖော်ပြပါရေ။ ထိုင်းအသင်းစွာ ဂျပန်လူမျိုးနည်းပြကို ထုတ်ပယ်ပြီးနောက် တစ်ရက်အကြာမှာ အန်တိုနီ ဟာဆန်ကို အစားထိုးခန့်အပ်ခစွာ ဖြစ်ပါရေ။ အသင်းအတွက် အရေးကြီးရေအချိန်မှာ ထိုင်းဘောလုံးလောကကို စိစိစွဲစွဲ နားလည်ရေလူကို လိုအပ်ပါရေ။ ဟာဆန်မှာ ကျယ်ပြန့်ရေ နိုင်ငံတကာအတွေ့အကြုံတိ ဟိန်းပါရေလို့ ထိုင်းအသင်းဥက္ကဋ္ဌ နုဖတ်လန်ဆန်က ထုတ်ပြန်ချက်မှာ ပြောပါရေ။ 2013 ခုနှစ်က အမေရိကန်အမျိုးသားလက်ရွေးစင်အသင်းကို 5 လကြာ ယာယီနည်းပြအဖြစ် တာဝန်ယူဖူးခရေ အန်တိုနီ ဟာဆန်စွာ ပြီးခရေနှစ်ကပင် ထိုင်းဘောလုံးအသင်း၏ နည်းပြဖွံ့ဖြိုးတိုးတက်ရေး ဒါရိုက်တာအဖြစ် တာဝန်ထမ်းဆောင်နေရေလို့လည်း သိရပါရေ။ ဟာဆန် 44 နှစ်အနေနှင့် ထိုင်းအသင်းအတွက် ပထမဆုံးပွဲကို လာဖို့နိုဝင်ဘာ သီရိလင်္ကာအသင်းနှင့် 2017 ကမ္ဘာ့ဖလား ခြေစစ်ပွဲကို စတင်တာဝန်ယူရဖို့ ဖြစ်ပါရေ။ ဟုတ်ပါရေ၊ ဒေနေ့အတွက် သတင်းတိကို တို့ခါ ကျွန်တော်မောင်နှမနှစ်ယောက်က တာဝန်ယူတင်ဆက်ပေးခခဲ့စွာ ဖြစ်ပါရေ။ ကျွန်တော် Arakan Princess Media က ထုတ်လွှင့်နေရေ သတင်းအစီအစဉ်တိကို နေ့စဉ်နေ့တိုင်း မွန်းတည့် 7 နာရီနှင့် ညစာ 7 နာရီတို့မှာ Telegram Channel အပြင် YouTube, Facebook, Website တို့မှာလည်း ဝင်ရောက်ဖမ်းယူနားထောင်နိုင်ပြီးကေ Android ဖုန်းတိအတွက် Arakan Princess Media ၏ application ကို Google Play Store မှာ download လုပ်ပြီးကေ နားထောင်နိုင်ပါရေ ။ အာရခ ပြည်သူပြည်သား မိတ်ဖက်ညီအစ်ကိုမောင်နှမအပေါင်းတို့ ကျန်းမာရွှင်လန်း စိတ်ပွန်တိ အေးချမ်းပြီးကေ လဟိန်းကြုံတွေ့နေကြရရေ ခက်ခဲကျပ်တည်းမှုတိကို တဒူတရန်းဆိုင် ကျော်ဖြတ်နိုင်ပနာ ရခိုင်တစ်မျိုးသားလုံး မျှော်လင့်နေရေ လုံခြုံအေးချမ်း စည်ပင်ဝဖြိုးရေ အာရခပြည်ကြီးကို အရင်ဆုံး ပိုင်ဆိုင်နိုင်ခဲ့ပါစေ။